हेलो फ्रेंड्स, आज आम बनैवाकू जाऊचु सोरिष तेल रे प्रस्तुत होइथिबा एई पोड़ा चिकेन। कालीर बड़किया चाउमिन उपरे थोइकी मु ताकू सजेई दउची। सुंदर देखा जाउनी। आकु बनैवाकू आमको दरकार चिकेन। चिकेन को पेट मझिरु धरिकी छुरी साहाय्य टाणी फाड़ी दबा। एमिति मु एबे धीरे धीरे फाड़ुची। आपण मझिरु भलसे न फाड़िले चिकेन मसला ता देह को जीवनी। से एमिति फाड़ी दबा चिकेन को। देखंतु एमिति आगुरु मु चिकेन फाड़ी रखी आपण मानू देखी दउची। एमिति फाड़ी फुड़ी की ताको सजेई की साइड रे रखी दबा। दही ग्राइंडिंग पे पियाज अदा नसुन पेट चिरा लंका कैप्सिकम और नींबू ग्राइंडिंग कर दबा। ग्राइंडिंग पे नबा लंका नसुन नसुन आउ टिके नीचे बा से तळो टिके बाहर करनो ये नसुन सरू नीचे बा तो सब टिके मत टिके टिके अल्प दीटा रसुन नसुन पुणी पियाज पकाओ ना प्रभु ଆପଣ ସେଇଟାକୁ ଗ୍ରାଇଣ୍ଡିଂ କରୁନାହାନ୍ତି। ଏତିକି ହବ ହଁ ଦହି ନାଇଁ ଦହିଟା ଚିକେଣିଆ ପେଷ୍ଟ ଟିକେ ଦହି ପକେଇକି ତାକୁ ପୁଣି ଗ୍ରାଇଣ୍ଡିଂ କରିକି ଆହୁରି ଚିକେଣିଆ କରିବା। ଚିକେଣିଆ ପେଷ୍ଟ କରୁ କରୁ ଗ୍ରାଇଣ୍ଡରର କ'ଣ ଅବସ୍ଥା ଦେଖ। ଚିକେଣିଆ ପେଷ୍ଟଟାକୁ ଚିକେନରେ ପକେଇବା। ଇସ୍ ପଡ଼ିଗଲା। सोरिष सॉस टिके पकेवा। मस्टार्ड सॉस आपण भाषा सोरिष गोटाए छोटिया स्पून। हाँ बस बस और टिके सोरिष तेल में पकेवा स्ट्रॉन्ग फ्लेवर पाई। और टिके बस एबे मसला तक पकेवा। गोलमरीच गुंड ऑरिगेनो और लास्ट रे टिके टेंगी फ्लेवर पाई लेंबू पके दवा। नींबू नेबू ना आलो आलो लुण पके को भूली जाइछ। लुण भी पके दवा। ये की हाथ पुणी आउरी गोटे कौन अदे भी पांचटा हाथ नगेगी रोसई हो। गोलैवा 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 चिकेन भितर मसला भेदी जीव। भेदी भेदी की बाहर मसला मसला भेदी गले ताको केंदी भेदी की बाहर कि सुंदर देखा होछ। एंती कुकुड़ा भी भाबुथु कौन अवस्था है मु जीवंता अवस्था रे कि असुंदर मरला परे कि सुंदर। सेतरे पुणी पियाज कैप्सिकम भी दियो। बड़ बड़ लंका ताकू भी गोड़े रखीदे बड़ी घरे ताकू भी सेमती सेकी खाईदे।
ନଷ୍ଟ ହେବ ବୋଉ ବାଡ଼େଇବ। ମେରିନେଟ୍ ହେଇଛି ପୁଣି ଏବେ ତନ୍ଦୁରୀ ମସଲା ଟିକେ ପକେଇବା ତାକୁ ଗୋଳେଇ ଦେବା। ଏମିତି ସୁକୁମାଡ଼ି କରିବା କାହିଁ ଗୋଳଉଛ ଦେହରେ ଲାଗି ଯାଉଛି। ହାତ ପୋଡ଼ିଲାଣି। ଆଜିକାଲିକା ଝିଅଙ୍କ ରୋଷେଇ ଅଭ୍ୟାସ ନାହିଁ ନା ହାତ ପୋଡ଼ୁଛି। ଗୋଳେଇକିନି ଏବେ ଘୋଡ଼େଇକି ରଖିଦେବା ଅନେଇକି ବସ ଅବିକା। ତେଲ ତାତିଗଲା ଓ କଡ଼େଇ ତାତିଗଲା ତେଲ ତ ପଡ଼ିକି ନା ତେଲ ପଡ଼ିଲା ଟୁପୁ ଟୁପୁ କରି ପକେଇବା। ହେଲ୍ଦି ଚିକେନ୍ କିନ୍ତୁ ତେଲ ବହୁତ ଖାଏ। ଚିକେନରେ ପକେଇଥିଲୁ ସୋରିଷ ତେଲ ରିଫାଇଣ୍ଡ ପକେଇବନି ଡାଲଡା ଘିଅ ବି ପକେଇବନି ସ୍ୱାସ୍ଥ୍ୟ ପାଇଁ ହାନିକାରକ। ଏତିକି ତେଲ କାଫି ଏତିକି ତେଲରେ କାଫି। ତେଲ ତାତିଗଲାଣି ମଣିଷଙ୍କ ପରିବା ପକେଇବା ଚିକେନ୍ ଦଉଛି। ଆଉ ଯାହା ମ୍ୟାରିନେସନ୍ କରାହେଇଛି ପିଆଜ କ୍ୟାପ୍ସିକମ୍ ଯାହା ବଳିକିଆ ଜିନିଷ ପକେଇଦେବା। ଆଲୋ ଆଲୋ ଚିକେନଟା ପୁରା ଚାଙ୍ଗୁଲା ଅଛି ଆଉ ସିଝିନି ଜମା। ସିଝିଲା ଯାଇକି ତାକୁ ଟିକେ ଗୋଳେଇବା ଘୋଡ଼େଇକି ତ ପଡ଼ିଲାଣି ଘୋଡ଼େଇ ଦେବା ତାକୁ ଘୋଡ଼େଇକି ଗୋଳେଇବା। ସିଝୁ ତାପରେ କହିବି କ'ଣ କରିବି। ତାହେଲେ ढोल का बस करके तो बोलो ମୁଁ ନ କରିପାରିଲେ ମମି ତୁ ସେଇଟା ଯାଇକି ଭଏସ୍ ଓଭରରେ ଯଦି ନା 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 ସିଝିଗଲାଣି ବା ଚିକେନ୍ ଚାଙ୍ଗା ଥିଲା ମରିଗଲା। ତାକୁ ଟିକେ ଭଲସେ ଗୋଳେଇ ଦେବା। ସୁକୁ ସୁକୁ ହେଉଛି ପାଣି ଗୁଡ଼ା ଶୁଖେଇ ଦେବା। ପୁରା ଚିକେନ୍ ତ ପୁଣି ସୁକୁ ସୁକୁ ହେଲେ କହିବେ କି ନାଇଁ ଝୋଳ ଚିକେନ୍ ଦେଇଛ ବୋଉ ବାଡ଼େଇବ ପୁଣି। ଆଉ 10 ମିନିଟ୍ ଘୋଡ଼େଇ ଦେଲେ ହେଇଯିବ। ମସଲା ଗୁଡ଼ା ଲାଗିଯାଇଛି ମୁଁ ଭୁଲି ଯାଇଥିଲି ମୋ ବୋଉ ସହିତ କଥା ହେଉଥିଲି ଲାଗିଯାଇଛି ତାକୁ ବସିକି ମୁଁ ଛଡ଼ଉଛି କାରସାଦି କରୁଛି ଟିକେ। ଆଚ୍ଛା ଆପଣମାନଙ୍କୁ ତ ମନେ ଥିବ ମୁଁ କହିଥିଲି ଚ୍ୟାନେଲ୍ ଆରମ୍ଭରୁ ସୋରିଷ ତେଲରେ ତିଆରି ହେଉଥିବା ପୋଡ଼ା ଚିକେନ୍ ଯେହେତୁ କହିଛି ଦେଖାଇବା ପାଇଁ ଚିକେନ୍ଟାକୁ ପୋଡ଼ିବାକୁ ପଡ଼ିବ କି ନାହିଁ ସେଥିପାଇଁ ଚିକେନ୍ଟାକୁ ପୋଡ଼ିବା ପାଇଁ ଗ୍ୟାସ୍ ସାମ୍ନାରେ ରଖିଦିଅନ୍ତୁ। ହାତରେ ଧରିକି ରଖିବେନି ଆଜ୍ଞା ଚିକେନ୍ ସହିତ ଆପଣ ବି ପୋଡ଼ି ହେଇଯିବେ। ଚିକେନ୍ଟା ଗ୍ୟାସ୍ ଉପରେ ଗଳି ପଡ଼ିଲା। ମୋ ବୋଉକୁ କିଛି କରି ଆସୁନି ତାକୁ ମୁଁ ଶିଖେଇଛି ରୋଷେଇ କରି ପୁଣି ସେଇ ଚିକେନ୍ଟାକୁ ଗ୍ୟାସ୍ ଉପରୁ ଉଠେଇକି ମୁଁ ଗ୍ୟାସ୍ ସାମ୍ନାରେ ଥୋଇକି ପୁଣି ରଖିକି ଦେଖେଇ ଦେଉଛି ଆପଣଙ୍କୁ। ଏମିତି ପୋଡ଼ିକି ଚିକେନ୍ଟାକୁ ପୋଡ଼ିଲେ ଗ୍ୟାସ୍ର ଗନ୍ଧ ବି ଚିକେନ୍ ଭିତରକୁ ଯିବନି ଚିକେନ୍ଟା ବି ଭଲ ବାସ୍ନା ହେବ। ସୋରିଷ ତେଲ ଯେହେତୁ ପଡ଼ିଛି ପୋଡ଼ା ପୋଡ଼ା ଗନ୍ଧ ହେବ। ଆଉ ଏଇଟା ପ୍ରସ୍ତୁତ ହେଇଗଲା ଆମ ପୋଡ଼ା ଚିକେନ୍। ଖାଇ ପିଇକି ଯେତିକି ବଳି ଯାଇଥିଲା ସେଇଟାର ଫଟୋ ଉଠେଇକି ମୁଁ ଆପଣଙ୍କୁ ଦେଖାଉଛି। ଯଦି ଭଲ ଲାଗିଲା ଆପଣ ଟିକେ ମୋ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ।
लाइक करदेवे कमेंट रे मते जणेबे केमती लागिला भल तो लागिबा और जणेबे कोन लेखिकी कमेंट करिवे और कोन हौ हैला मु जाउची मोर लेट हेलाणी मु सोईबी पुणी खाई सारिलेणी मते भोक लागिलाणी पुणी थरे सोई पड़ची नले पुणी भोक लागिबो धन्यवाद।